ທ່ານເທວະດາເຈົ້າຂ້າ, ອີສັນອຸອັ່ງໃຈ ຢ້ານເກີດອຸບັດເຫດ ຊິເດີນທາງໄປຫາສາມີຕ່າງຈັງຫວັດ. ມື້ນີ້ອີສັນມາຂໍພອນໃຫ້ເບິ່ງແຍງຊ່ອຍອີສັນ ຢ່າໃຫ້ເກີດອັນຕະລາຍອີຫຍັງ, ໃຫ້ເດີນທາງປອດໄພແດ່ເດີຈ້າ. ກັບມາຄາວໜ້າ ຊິເອົາແນວມາໃຫ້ເດີຈ້າທ່ານ. ໂອ້ຍເນາະ, ມະນຸດນ້ອຍນີ້ກະໄດ້ ກະຈັ່ງແມ່ນຢາກໃຫ້ແຕ່ເທວະດາຍາກນຳເນາະ. ຄັນຢ້ານເກີດອຸບັດຕິເຫດ ກະໃຫ້ໄປຊື້ປະກັນຕິລະ. ເທວະດານະມີໜ້ອຍ, ຊິຕາມໄປຄຸ້ມຄອງສູ່ຄົນໃຫ້ທົ່ວເຖິງ ກະຊິໄດ້ຕິ. ຕາມຄິວເດີ ຕາມຄິວ. ອ້າວທ່ານ, ລັດຄິວໃຫ້ແດ່ເປັນຫຍັງ? ຢາກກິນບໍ່ຕົ້ມໄກ່ຫັ້ນ? ໂອ້ໂຫ ກະຢາກຢູ່ລະເນາະ, ສົດນ້ຳຮ້ອນໆ. ແຕ່ວ່າຂ້ານີ້ບໍ່ວ່າງ. ຊິບອກໃຫ້ເດີ, ຢາກອຸ່ນໃຈເລື່ອງເກີດອຸບັດຕິເຫດ ຕ້ອງໄປຫາຊື້ປະກັນອຸບັດຕິເຫດສ່ວນບຸກຄົນເດີ. ເມື່ອເກີດເຫດບໍ່ຄາດຝັນ ມີຄວາມຄຸ້ມຄອງການເສຍຊີວິດ, ຄ່າຮັກສາພະຍາບານຈາກອຸບັດຕິເຫດໃຫ້ເລືອກຊື້ມາກມາຍ. ປາດ! ດີແທ້ຈ້າ, ປະກັນອຸບັດເຫດສ່ວນບຸກຄົນນັ້ນ ຄືມີແຕ່ຂໍ້ດີ ແລະ ມີຄວາມຈຳເປັນຫຼາຍແຮງໆ ເພື່ອເປັນການຕຽມຄວາມພ້ອມໃຫ້ໂຕເຮົາເອງ ແລະ ຄອບຄົວ ໝົດກັງວົນບັນຫາທາງການເງິນ ເມື່ອຕ້ອງຜະເຊີນກັບອຸບັດເຫດທີ່ບໍ່ຄາດຝັນ. ການທຳປະກັນອຸບັດເຫດສ່ວນບຸກຄົນ ມັນດີຈັ່ງຊີ້ນີ້ເອງ. ແມ່ນແລ້ວຄັບ, ອຸບັດຕິເຫດບໍ່ແມ່ນເລື່ອງໄກຕົວຢ່າງທີ່ເຮົາຄິດ, ເພາະໃນທຸກໆຊ່ວງເວລາຂອງຊີວິດເຮົາ ລ້ວນແຕ່ມີຄວາມສ່ຽງທີ່ຊິເກີດອຸບັດຕິເຫດໄດ້ສະເໝີ. ບໍ່ວ່າຊິເປັນອຸບັດຕິເຫດເລັກນ້ອຍ ຢ່າງລື່ນລົ້ມ, ມີດບາດ, ໄປຈົນເຖິງອຸບັດຕິເຫດຮ້າຍແຮງແບບທີ່ເຮົາບໍ່ຄາດຝັນ. ຊຶ່ງບໍ່ວ່າອຸບັດຕິເຫດຊິເລັກນ້ອຍ ຫຼືວ່າໃຫຍ່, ຕ່າງກໍຕ້ອງມີຄ່າໃຊ້ຈ່າຍໃນການຮັກສາພະຍາບານ ແລະ ກໍ່ໃຫ້ເກີດການສູນເສຍລາຍໄດ້ກັນທັງສິ້ນ. ການເຮັດປະກັນອຸບັດຕິເຫດຈຶ່ງເປັນສິ່ງທີ່ບໍ່ຄວນມອງຂ້າມຄັບ. ແຕ່ສຳລັບໃຜທີ່ຍັງລັງເລໃຈວ່າ ຈິງໆແລ້ວປະກັນອຸບັດຕິເຫດສ່ວນບຸກຄົນນັ້ນ ຈຳເປັນຫຼືບໍ່ທີ່ຊິຕ້ອງເຮັດ? ມາຟັງເບິ່ງຄັບ. ການປະກັນອຸບັດຕິເຫດ ປົກກະຕິແຕ່ລະບໍລິສັດອາດຊິມີລາຍລະອຽດແຕກຕ່າງກັນອອກໄປໃນແຕ່ລະກົມມະທັນ, ແຕ່ສ່ວນໃຫຍ່ຊິໃຫ້ການຄຸ້ມຄອງໃນກໍລະນີຜູ້ທຳປະກັນໄພປະສົບອຸບັດຕິເຫດດັ່ງນີ້: ໜຶ່ງ, ຄ່າຮັກສາພະຍາບານຕາມວົງເງິນທີ່ຄຸ້ມຄອງເນື່ອງຈາກອຸບັດຕິເຫດ. ສອງ, ເງິນຊົດເຊີຍກໍລະນີສູນເສຍອະໄວຍະວະ, ພິການ ຫຼື ທຸບພົນລະພາບຖາວອນສິ້ນເຊີງເນື່ອງຈາກອຸບັດຕິເຫດ. ສາມ, ຄ່າໂປງສົບກໍລະນີການສູນເສຍຊີວິດເນື່ອງຈາກອຸບັດຕິເຫດ ແລະ ສີ່, ເງິນຄ່າຊົດເຊີຍລາຍໄດ້ຫາກຕ້ອງເຂົ້າຮັບການຮັກສາໂຕໃນໂຮງພະຍາບານເນື່ອງຈາກອຸບັດຕິເຫດ. ໄປໆ ອີສັນຊິຟ້າວໄປເຮັດ. ຟ້າວໄປ ຟ້າວໄປ. ການປະກັນອຸບັດຕິເຫດສ່ວນບຸກຄົນ ເບ້ຍປະກັນນ້ອຍ, ເຄລມງ່າຍ, ບໍ່ຊັບຊ້ອນ, ສ້າງຄວາມອຸ່ນໃຈ. ແຕ່ຖ້າຢາກໄດ້ຂໍ້ມູນເພີ່ມເຕີມ ກະໂທໄປ 1186 ສາຍດ່ວນ ຄປພ ເດີ.